ຢ່າເລື່ອນເດີ ຖ້າຍັງບໍ່ໄດ້ກິນເຂົ້າ. ມື້ນີ້ບໍ່ມີຫຍັງຫຼູ ມີແຕ່ນ້ຳພິກກະປິຖ້ວຍດຽວ ແຕ່ໃຈມັນສຸກຫຼາຍໆ. ກະປິຫອມໆ ພິກຕຳໃໝ່ໆ ເຜັດບໍ່ເຜັດບໍ່ຮູ້ ຮູ້ແຕ່ວ່າຫອມຈົນເຂົ້າສວຍສັ່ນ. ບາງມື້ບໍ່ຕ້ອງມີເຂົ້າຫຼາຍຢ່າງ ແຄ່ນີ້ກໍພໍແລ້ວເນາະ. ຜັກລວກ ຈິ້ມແຈ່ວ ຜັກລວກຈັກໜ່ອຍ ກິນນຳກັນແບບບ້ານໆ ຄືແຊບແທ້. ເຕືອນກ່ອນເດີ ດູຄລິບນີ້ຕອນຫິວ ເຂົ້າຊິໝົດໝໍ້ບໍ່ຮູ້ໂຕ. ນ້ຳພິກກະປິບໍ່ໄດ້ຕ້ອງແພງ ແຕ່ທຳໃຫ້ມື້ທຳມະດາກາຍເປັນມື້ພິເສດໄດ້ສະເໝີ. ເອີຍ ພູດໄປແລ້ວນ້ຳລາຍແຕກ. ໂອ້ຍ ຫິວເຂົ້າອີ່ຫຼີເດ້ພີ່ນ້ອງ. ຜູ້ໃດແວະເຂົ້າມາຢ່າລືມເດີ ໃນຕູ້ມີກະປິເອົາມາຕຳຕາມສູດນີ້ແຫຼະ ຄືແຊບຄັກຫຼາຍໆ. ອັນທີ່ເວົ້ານີ້ບໍ່ໄດ້ໂມ້ເດີ ບໍ່ໄດ້ໂມ້ ແຊບອີ່ຫຼີ. ແຮ່ງມີບັກອຶເດີ ໃສ່ລົງໄປເດີ. ໂອ້ ໃສ່ບັກນາວແທ້ໆລົງໄປ. ມື້ນີ້ມະນາວແພງກໍບໍ່ເປັນຫຍັງດອກ ໃສ່ໄປໂລດ.